आई गो ମୁଁ ଯାଏ। आई डोंट गो ମୁଁ ଯାଏ ନାହିଁ। डू आई गो ମୁଁ ଯାଏ କି। डोंट आई गो ମୁଁ ଯାଏ ନାହିଁ କି। वी गो ଆମ୍ଭେ ଯାଉ। वी डोंट गो ଆମ୍ଭେ ଯାଉ ନାହିଁ। डू वी गो ଆମ୍ଭେ ଯାଉ କି। डोंट वी गो ଆମ୍ଭେ ଯାଉ ନାହିଁ କି। यू गो ତୁମେ ଯାଅ। यू डोंट गो ତୁମେ ଯାଅ ନାହିଁ। डू यू गो ତୁମେ ଯାଅ କି। डोंट यू गो ତୁମେ ଯାଅ ନାହିଁ କି। ही गोस ସେ ଯାଏ। ही डज नॉट गो ସେ ଯାଏ ନାହିଁ। डज ही गो ସେ ଯାଏ କି। डजंट ही गो ସେ ଯାଏ ନାହିଁ କି। दे गो ସେମାନେ ଯାଆନ୍ତି। दे डोंट गो ସେମାନେ ଯାଆନ୍ତି ନାହିଁ। डू दे गो ସେମାନେ ଯାଆନ୍ତି କି। डोंट दे गो ସେମାନେ ଯାଆନ୍ତି ନାହିଁ କି।